ཀོ་ཝིཌ་19་ནད་ཡམས་འགོག་ཐབས་སི་ཕིའ་ཁ་ཧྲིས་དག་དུས་རང་ངི་ཁ་དང་སྣ་ཁུང་འོལ་བདེ་མོ་ཅོས་ཏེ་བཀབ་བ་མཛད། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རྣམ་རྒྱལ་སྔོན་ལ་གནས་ཚུལ་ཁག་ཆེ་གུན། སྲིད་བློན་ནི་དེ་རིང་རྒྱལ་ཁབ་གུན་ནི་ནང་ང་ཀོ་ཝིཌ་19་ནི་འགོག་ཐབས་སི་ཕིའ་ལས་སེལ་གུན་དང་འབྲེལ་ཏེ་ལྟ་རྟོག་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་དོག། ཁོང་ངི་ཁྲོམ་མི་གུན་ལ་སྐལ་ལ་ཐུང་མ་ཅུག་ག་ལོག་ཌའུན་ནི་ཚིར་ཀ་གུན་ལག་ལེན་ནི་ནང་ཁྱོང་ཅེས་ལ་བཀའ་སལ་ཏོག། ཌིས་ཊྲིཀ་ཨིམ་ཡུ་ནའི་ཟེ་ཤན་ཨོ་ཕི་སར་རི་དེ་རིང་རང་ལོ་18་དེ་སང་ཆེ་ལོན་ཁན་ནི་ཁྲོམ་མི་གུན་ལ་ཝེག་སིན་སལ་ཅེས་སི་ཚིར་ཀ་གུན་ནི་སྐོར་ལ་གསལ་པོ་མཛད་དོག། ཡང་རང་སྐྱོང་ཚོགས་པ་གླེ་སྡེ་དཔོན་ནི་DIC་ནོན་པླན་བ་ཇེཊ་དང་གཞན་དོན་རྩ་རིགས་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། སྲིད་བློན་ན་རེན་དྲ་མོ་དི་དེ་རིང་རྒྱལ་ཁབ་དང་རྫོང་སོ་སོའི་དཔོན་པོ་གུན་དང་མཉམ་པོ་ཝར་ཅུ་ཨལ་བརྒྱུད་དེ་ཚོགས་པ་ཞིག་གི་སྐབས་ཀོ་ཝིཌ་19་ནི་ནད་ཡམས་མི་རིང་ལ་ལས་སེལ་གུན་དང་འབྲེལ་ཏེ་ལྟ་རྟོག་ལེན་མཛད་དོག། ཚོགས་པའི་ནང་ང་ཁོང་ངི་ཀར་ནཱ་ཊ་ཀ། བི་ཧར། ཅན་དི་གར། ཨ་སམ། ཏ་མིལ་ནཱ་ཌུ། གོ་ཝ། ཨུ་ཏ་ར་ཁནྜ། མ་དྷྱ་པར་དེཤ། ཧི་མ་ཅལ་པར་དེཤ་དང་ལྡི་ལི་ནི་འཐུས་མི་གུན་དང་མཉམ་པོ་ཞལ་ལྟ་སལ་ཏེ་ནོག། के लिए जो भी गाइडलाइंस जारी की गई है, उनका पालन कराते समय इस पर भी गौर करना है कि गरीब को परेशानी कम से कम हो, किसी भी नागरिक को परेशानी ना हो। तो पीएम केयर्स के माध्यम से देश के अस्पतालों में ऑक्सीजन प्लांट लगाने पर तेजी से काम किया जा रहा है। कई अस्पतालों में ये प्लांट काम करना शुरू भी कर, जैसे अभी चंडीगढ़ का हमने सुना, कितना बेनिफिट हुआ उनको। और इसलिए आपसे मेरा आग्रह है कि जिस भी जिलों को ये प्लांट अलॉट होने वाले हैं, वहां हर जरूरी तैयारी पहले से पूरी होने पर ऑक्सीजन प्लांट और तेजी से सेटअप हो जाए। अस्पतालों में oxygen monitoring committee जितना सही काम करेगी, उतना ही ऑक्सीजन का सही इस्तेमाल हो पाएगा। ཨིན་སྐབས་སྲིད་བློན་ནི་གཙོ་གཞུང་ངི་ཕྱོགས་ནེ་རྒྱལ་ཁབ་གུན་ལ་ཀོ་ཝིཌ་ཝེག་སིན་མང་ང་སང་མང་ང་སྐལ་ཅེས་ཨིན་ཁན་ནི་སྐོར་ལའང་ཤད་ད་མཛད། बहुत बड़े स्तर पर बढ़ाने के निरंतर प्रयास किए जा रहे हैं। वैक्सीनेशन को लेकर व्यवस्थाओं और प्रक्रियाओं को हेल्थ मिनिस्ट्री लगातार स्ट्रीमलाइन कर रही है। कोशिश ये है कि अगले 15 का शेड्यूल राज्यों को एडवांस में मिल जाए। इससे आपको भी पता रहेगा कि जिले में कितने लोगों के लिए वैक्सीन उपलब्ध होने जा रही है और आपको किस हिसाब से तैयारी करनी। वैक्सीन वेस्टेज रोकने में जिला स्तर पर सही प्रबंधन की भूमिका के बारे में भी आप अच्छी तरह ཁམས་བདེ་ལས་ཁུངས་ལ་མདང་སེམ་པལ་2230འི་རི་པོརྚ་ཐོབ་ཁན་ནི་ཁྲོད་ནེ་སེམ་པལ་2084འི་རི་པོརྚ་གུན་ནེ་གེ་ཊིབ་དང་སེམ་པལ་130འི་ཀ་ཀོ་ཝིཌ་19འི་ནད་འབུ་སྦྱར་ཏེ་ཡོད་ཁན་རྒྱུས་སོང་སྟེ་ནོག། མདང་ཀོ་ཝིཌ་19འི་ནད་པ་སོ་མ་130ངོ་རྟགས་ཆ་ཁན་གུན་ནི་ཁྲོད་ནེ་ནད་པ་104་གླེ་རྫོང་ནེ་དང་ནད་པ་26་ཀར་གིལ་རྫོང་ནེ་ནོག། མདང་ཁམས་བདེ་ལས་ཁུངས་སི་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་གླེ་ནེ་ནད་པ་94དང་ཀར་གིལ་ནེ་ནད་པ་40ཐེ་ཏེ་ལ་དྭགས་སི་ནང་ང་བསྡོམས་ནད་པ་134་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཨི་བོ་དང་མཉམ་པོ་དག་ས་རིང་ལ་ལ་དྭགས་སི་ནང་ང་ཀོ་ཝིཌ་19འི་ནད་པ་གུན་ནི་གྲངས་ཀ་100542་ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་100277་གླེ་རྫོང་ནེ་དང་ནད་པ་265་ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་ཀོ་ཝིཌ་19་འགོག་ཐབས་དང་འབྲེལ་ཏེ་སྐུ་ཞབས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་མདང་བེས་པ་360་དང་ཁ་ལ་ཚེ་དང་ཨུབ་ཤི་ཅེག་པོསྚ་གུན་ནི་ཀ་མི་ཟླ་148་ལ་སི་ཀྲི་ནིང་ཅོས་ཏེ་ནོག། ཌིས་ཊྲིཀ་ཨིམ་ཡུ་ནའི་ཟེ་ཤན་ཨོ་ཕི་སར་ཌོག་ཊར་བཀྲ་ཤིས་རྣམ་རྒྱལ་ལི་མདང་དེ་རིང་ང་ཁྲོམ་མི་རང་ལོ་18་དེ་སང་ཆེ་ལོན་ཁན་གུན་ལ་ཀོ་ཝིཌ་ཝེག་སི་ནེ་ཤན་འགྲུལ་ལིན་ཡོད་ཁན་དང་ཨི་ཐོག་ག་ཐེ་ཚོམ་ཡོད་ཁན་གུན་ནི་སྐོར་ལ་ཨི་ཟུག་མོལ་ལ་མཛད། ནིང་གླེ་ང་ཏང་སེ་ཤན་ཅིག་ཧྲུལ་ལེ་ན་ལེ། གླེ་ང་ཏང་སེ་ཤན་ཅིག་པེས་ཏེ་ན་ལེ། ཏེ་ནེ་གླེ་ཡོད་ཁན་ནི་མི་གུན་ནི་མ་ནེ་སི་ལོཊ་པོ་ཏེ་བུག་ཅོ་བ་འོས་ལེ། ཏེ་མ་ཡ་ཏེ་བོ་པ་ཏ་ཅོ་ལེ་ཀི་མི་ཁ་ཅིག་ཏེ་སེ་ཤན་མ་གེ་མེད་དེ་ཅིག་དང་ད་ལྟོ་དུག་སྟེ་བུག་ཅོ་ལུག་ལེ། ཏེ་ཏེ་ཞག་ཏེ་ནེ་ བེག་སིན་ནི་ཞག་པེ་ཀ་ཁོང་ཏེ་ཀ་སྐྱོད་ཐུབ་མི་འདུག་ལེ། སོང་སྐྱོད་པ་སང་ཏེ་ནེ་ངས་ཚང་མ་ལ་ཏེ་ཞུ་བ་ལེ་ཉེ་རང་ཀ་ཇ་ག་ན་ཨིན་ཏེ་ན་ཇ་ག་ཀ་མ་ནེ་བེག་སིན་ནི་སི་ལོཊ་པོ་བུག་ཅོ་མ་མཛད་ཅིག། ཏེ་བེ་ཅེས་སི་ཅི་ཆོག་ཞུ་ལེ་ཅིག་ད་ང་ཏང་བེག་སིན་དག་ས་མ་ནེ་ཀ་དར་ཅོས་ཏེ་ང་ཏང་ལྡེ་མོ་ཞིག་ཁོ་ནེ་ཅིག་ད་ནོག་ལེ། སོང་པ་སང་ཏེ་ནེ་ང་ཏང་བེག་སིན་ཁུར་ལ་ཞིག་མེད་ཀྱག་ལེ། མེད་པ་སང་ཏེ་ནེ་ང་ཏང་ཏེ་ནེ་ཀ་མི་འུ་ལ་བེག་སིན་ཐོབ་ཉན་ཅེས་ཡོད་དེ་ཐོབ་གོ་ཤེས་སུ་ཏེ་ལ་མ་ཐོབ་པ་ཏེ་ནེ་ལུས་ཤག་ལེ། ཏེ་ཀ་རེ་ཏེ་ནེ་བེག་སིན་ལ་བཀོད་ཀྱང་ཆག་ལེ་ཅིག། གཉིས་པ་ཏེ་ནེ་རང་ན་རང་རེ་ཇི་སི་ཊྲེ་ཤན་ཅོས་སང་སྔན་ལ་ཐག་བཅད་དེ་བེག་སིན་ཏེ་ཅ་བཏང་ཅན་ཏེ་ཅ་ཆ་ཅན་ཟེར་ཏེ་མ་ནེ་ངས་ཞུ་བ་ནི་ངས་ཅེ་རེ་ཇི་སི་ཊྲེ་ཤན་ཅོ་མ་མཛད་ཅེས་ཟེར་ན་ཁ་ཅིག་བསམ་ཚུལ་འདུག་ལེ། ང་རེ་ཇི་སི་ཊྲེ་ཤན་ཅོས་པ་དེ་ཆ་ན་མ་ཆ་ན་དོན་མ་ནེ་མ་ནོག་ལེ། ཅོ་ཅོ་ངས་རང་ཏེ་ཇ་ག་བེ་ཀ་ཏེ་བེག་སིན་དེ་བེ་ཀ་མེད་ཁེ་མེད་སྐྱོད་དགོས་ལེ། ཡང་སྤེ་ར་ཅིག་འདུག་ལེ། མི་མང་པོ་ཞིག་གི་ཁ་སྐད་ལ་ང་ཏང་ལེ་ཌིས་ཀུན་ནེ་ལེ་ང་པེག་ནེནཊ་ཨིན་ཡང་ང་ཟུག་གི་ཕྲུ་གུ་བེ་བི་དང་ཏེ་ནེ་ཨིན་ནའང་ཏེ་ནེ་ང་ཅག་པ་ཏ་རི་ཟན་པ་ཏ་ཅོ་ཅི་ན་པ་ཏེ་ན་ཟེར་འདུག་ལེ། ང་པེག་ནེནཊ་ཨིན་པིན་ང་ཕྲུ་གུ་བེ་བི་དང་པེ་ཏེ་མ་ནེ་མ་ནོག་ལེ། ཀི་ངེ་ན་གལ་ཏེ་བེག་སིན་མི་སལ་ཙམ་ན་མ་ནེ་ཟུག་མེད་ཀྱག་ལེ། མ་རེ་ཇི་སི་ཊར་ངེ་ན་མ་ཅོ་མ་མཛད་ཏེ་ཀ་ནེ་ངེ་ན་སི་ལོཊ་པོ་བུག་ཅོས་པ་བློག་སོང་པ་སང་ཏེ་ནེ་ཡང་ཅིག་པ་ཏེ་ནེ་བེག་སིན་ཐོབ་ཐུབ་བ་མ་ནོག་ཡ་ལེ། ཤོད་པ་སང་ཏེ་ང་ཏང་ཅིག་ད་བེག་སིན་པོ་ཀ་ཝ་རེཇ་ཆ་ལམ་ང་ཏང་ཊའིམ་མང་པོ་འགོར་ཅེས་སེ་ནོག་ལེ། ཏེ་ནེ་བེག་སིན་ནི་ཝེ་སི་ཊེཇ་མང་ཆ་ཅེས་ནོག་ལེ། གསུམ་པ་ཏེ་ནེ་ཀ་འོན་ལ་བེག་སིན་ཡང་ཁོ་ན་ལའིན་ནེ་ཡོད་ཀྱག་ལེ། ཏེ་འོན་ལ་མ་ཐོབ་པ་ང་ཏང་ཁོང་ནེ་ཁ་པེ་ཡང་མགྱོགས་ཏ་ཆེན་མེད་ཆ་ལེ། ཤོད་པ་སང་ངས་ཡང་། དེ་རིང་པྲིན་སི་པལ་སེ་ཀྲེ་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་ལི་རེ་ཝེ་ནིའུ་ལས་ཁུངས་སི་ 2021 22 སི་ཨེས་ཌི་པི་ཐབས་སྡིང་ངི་ནང་ལོགས་ཀ་འགྲུལ་ལིན་ཡོད་ཁན་ནི་ལས་ཟུར་གུན་ནི་ལྟ་རྟོག་ཚད་ལེན་མཛད་དོག། འི་སྐབས་ཌོག་ཊར་ཀོ་ཏ་ཝལ་ལི་ཌི་ཇི་ཊལ་ཨིན་ཌི་ཡ་ལེནཌ་རི་ཀོཌས་མོ་ཌར་ནའི་ཟེ་ཤན་པྲོ་གྲམ་དང་འབྲེལ་ཏེ་ཡར་རྒྱས་སི་ལས་གུན་ཡང་ལྟ་རྟོག་ཚད་ལེན་མཛད་དོག། ཡང་འི་འཆར་གཞིའི་ནང་ལོགས་ཀ་པྲོ་གྲམ་མེ་ནེཇ་མེནཊ་ཡུ་ནིཊ་ཞིག་བཙུགས་ཅེས་སི་སྐོར་ལ་གྲོས་བསྡུར་མཛད་དོག། ཚོགས་པའི་སྐབས་ཇ་མ་བན་དི་གུན་ནི་ཐོག་ག་ལས་ཟུར་སྲུལ་ཅེས་དང་ས་ཀྱད་དེ་ལས་ཟུར་གུན་ཌི་ཇི་ཊལ་བརྒྱུད་དེ་མཛད་ཅེས་སི་ཐོག་ག་གསུང་གྲོས་མཛད་དོག། ལ་དྭགས་རང་སྐྱོང་ཚོགས་པ་ལི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཀའུན་སིལ་སེ་ཀྲེ་ཊ་རི་ཀ་རྒྱུ་ནོར་རི་ལོ་ 2020 21 དང་ 21 22 སི་ནང་ང་འཐག་བཟོ་ལག་བཟོ་ལས་རིགས་དང་ DSW, DYSS, DIC ནོན་པླན་བ་ཇེཊ་སྐོར་ཡང་ཀོ་མན་ཨེ་རི་ཡ་ཌི་ཝེ་ལོབ་མེནཊ་དང་སོའིལ་ཀོན་ཛར་ཝེ་ཤན་ཌི་པཱརཊ་མེནཊ་གུན་ནི་ཐོག་ག་གྲོས་བསྡུར་མཛད་ཅེས་སི་ཕི་ཡ་ཚོགས་པ་ཞིག་འབོད་ད་མཛད་དོག། འི་སྐབས་སིལ་ཝི་པེ་སི་ཊོ་རལ་ཅེན་ལིང་ཕེན་སིང་ངི་ཐོག་ག་གོང་ཆག་སལ་ཅེས་དང་གཞན་དོན་རྩ་གུན་ནི་སྐོར་ལ་གྲོས་བསྡུར་མཛད་དོག། ཚོགས་པའི་སྐབས་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་འཛིན་སྐྱོང་གུ་ལམ་མེ་དི་ཨ་ཤུར་དང་འབྲེལ་ཡོད་དཔོན་པོ་གུན་ནི་ཁག་ལེན་མཛད་དོག། བི་ཇེ་པི་ངལ་པ་ཅན་ལ་རོགས་སི་ནང་ལོགས་ཀ་དེ་རིང་ཁོང་ངི་སྡེ་ཕྱོགས་ནེ་སྟོག་མི་ཙིག་གི་ཆུ་ལུང་དང་ནོར་བུ་གླིང་སྐམ་པ་རི་གུན་ནི་ནང་ང་ལག་པ་70 ཙམ་མ་ཟག་འཐུང་ངི་ཅ་ལག་གུན་བགོས་ཏེ་སལ་ཏོག། བྷ་རཏ་ཇན་ཏ་ཡུ་ཝ་མོར་ཅའི་སི་ཊེཊ་པྲེ་སི་ཌེནཊ་ཕྲིན་ལས་ནོར་བུའི་དབུ་སྐྱོང་ནང་དེ་རིང་གླེ་རྫོང་ངི་པུ་ལིས་སི་ལས་བྱེད་པ་གུན་ལ་རི་ཕྲེཤ་མེནཊ་གུན་བགོས་ཏེ་སལ་ཏོག། ཉམ་པོ་ཁོང་ངི་པུ་ལིས་སི་ལས་བྱེད་པ་ཚང་མ་ལ་ཀོ་བིཌ་དི་དུས་སྐབས་ཟུར་པའི་སྐབས་ཕྱག་ལས་གང་ཤན་མཛད་མཁན་གུན་ལ་ཐུགས་རྗེ་ཆེ་ཞུས་ཏོག། ཡུ་ཝ་མོར་ཅའི་ཕྱོགས་སེ་ཏེ་ནེ་ང་ཏང་འི་ཀོ་བིཌ་ནད་ཡམས་སི་སྐབས་ལ་ཏེ་ནེ་སྤེ་ཤལ་ཌིའུ་ཊི་ཡ་ཏེ་ནེ་པུ་ལིས་པར་སོ་ནེལ་གུན་ལ་ཏེ་ནེ་ཚོགས་པ་ཡར་རྒྱས་རེ་ཡ་ཏེ་ནེ་ཇུར་ཞུས་ཏེ་ཁོང་ལ་ཏེ་ནེ་ཐུགས་རྗེ་ཆེ་ཞུ་ཁན་ཕུལ་ཏེ་ཡ་ཏེ་ནེ་ངའི་ཕྱོགས་སེ་ཁོང་ལ་རི་ཕྲེཤ་མེནཊ་ཏེ་ནེ་ཀ་རོང་ས་ཡ་ཏེ་ནེ་ང་ཡང་ Students Organization of Unified Ladakh གི་ཕྱོགས་ནེ་ཀོ་རོ་ནའི་ཀར་ཕིའུ་དུས་ལ་སློབ་ཕྲུག་གུན་ལ་རོགས་མཛད་ཅེས་སི་ཐབས་ཤིག་གི་གྲ་སྒྲིག་མཛད་དེ་ཡོད་དེ་ཨིན་ནོག། འི་བོ་ནང་བཞིན་སུ་སློབ་ཕྲུག་ཞིག་ག་སྨན་དེབ་དང་གཞན་སི་ཊེ་ཤ་ནེ་རི་གུན་ནི་དགོས་འདོམས་ཆ་ན་ཏེ་ནེ་ལ་དྭགས་སློབ་ཕྲུག་གཅིག་སྒྲིལ་ཚོགས་པ་དང་མཉམ་པོ་འབྲེལ་མཛད་ཉན་ཅེས་ཨིན་ནོག། ཡང་ཁོང་གུན་ནི་ཕྱོགས་ནེ་འི་ཞབས་ཏོག་པོ་གླེ་ནེ་ཁ་རུ་ཚུགས་པ་དང་གླེ་ནེ་ཏ་རུ་ཚུགས་པ་སལ་ཅེས་ཨིན་ནོག། ཞིབ་གསལ་སི་ཀྲོལ་ལི་ཀ་འགྲུལ་ལིན་ཡོད་ཁན་ནི་མོ་བཱའིལ་ནམ་བར་རི་ཀ་འབྲེལ་མཛད་ཉན་ཅེས་ཨིན་ནོག། Himalayan Institute of Alternatives Ladakh ཧའི་ལི་ཟླ་གསུམ་མི་ཕི་ཡ་Organic Food Produces Processing ངི་ཀོར་སི་ཕི་ཡ་སྙན་ཞུ་གུན་ལེན་ཨིན་ཡོད་དེ་ནོག། ཐུགས་འདོད་ཡོད་ཁན་ནི་རེ་ལྟོས་པ་གུན་ནི་ www.hil.edu.in ཏེ་མ་ནེ་མོ་བཱའིལ་ནམ་བར་ 9682621429 ནི་ཀ་འབྲེལ་མཛད་ཉན་ཅེས་ཨིན་ནོག། དེ་རིང་གླེ་ནང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་མི་དབུ་བཞུགས་སི་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་དང་དེ་རིང་ཨིས་ར་ཨེལ་དང་པེ་ལེས་ཊིན་ནི་བར་ལ་འཐབ་འཛིང་འགྲུལ་ལིན་ཡོད་ཁན་བོའི་བཞག་སྟེ་པེ་ལེས་ཊིན་ནི་ནང་ང་ཉེས་མེད་མི་མང་པོ་ཞིག་གྲོངས་སེ་ཡོད་ཁན་བོའི་ཀ་སྐྱོ་མོ་ངུ་ཅུ་ལ་མཛད་དེ་ཅིག་ཨི་ཟུག་མོལ་ལ་མཛད། ཚང་མའི་ནིའུས་སི་ནང་ས་ནི་ནང་ཨིན་ནོག། ཏེ་ནེ་ང་ཏང་ ཕ་ལ་སི་ཊིན་ནི་ནང་ཀ་ཟུག་ཨོ་པ་རེ་ཤན་ཅིག་ཆེན་ན་ཡོད་དེ་ནོག། ཏེ་ནེ་ཀ་ཟུག་ཕྲུ་གུ་ནང་བུ་མོ་ནང་ཏེ་ཚང་མ་ངེ་ཅག་ནིའུས་ཀ་སན་ཏེ་ནོག། མ་སུན་ཏེ་ཨེ་གྲེ་ཤན་ཅིག་ཨིས་ར་ཨེལ་ཀ་ནེ་ཆེན་ན་ནོག། ཏེ་ཏེ་རྒྱབ་སྐལ་ལ་ཏེ་ཆ་མ་གོས་ཏེ་ང་ཏང་ཧ་གོ་སེ་སྐད་ཅིག་ང་ཅག་པིལ་ཅིག་ཨིན། ཏེ་ནེ་ང་ཏི་ལ་དྭགས་པོ་ཨིན་ཊར་ནེ་ཤ་ནལ་ལི་མ་ནོན་ཇ་ག་ཨིན་ནོག། ཏེ་ནེ་ཨི་ཀ་ནེ་ང་ཅག་ང་ཏང་ཨི་ཀ་ང་ཅག་ཨིས་ལམ་མི་ཆོས་ལ་སི་ཀ་ང་ཅག་ཨི་ཀ་དུག་ག་ནོག། ཏེ་ནེ་སོང་པ་སང་ད་ཆ་ཟེར་ན་ཕ་ལ་སི་ཊིན་བོ་མེ་ཇོ་རི་ཊི་མུས་ལིམ་ཨིན་ནོག། ང་ཅག་དག་ས་མ་ཧྲན་ཏེ་མ་དེབ་ཅད་ཉེ་ན་གོ་མེནཊ་ཨོཕ་ཨིན་ཌི་ཡ་ང་ཅག་ཨ་པིལ་ཅོ་ཉེ་ན་ཨིན་ན་ཐབས་ཐོག་བཏང་སྟེ་སི་ཝི་ལི་ཡན་ཀ་བུ་མོ་ཆ་མ་གོས། ཕྲུ་གུ་སད་མ་གོས། ཡང་ཁོང་ཊུ་ནེ་ཤན་ཐེ་རི་ཀ་ཡོང་བ་དང་ཅི་ཀ་ཡོང་བ་དང་ང་ལ་ད་ཁོ་རང་ངོ་ནི་འདུག་སེ་ཇ་ག་ཙ་གོས་ཨིས་ར་ཨེལ་ལེ། སོང་པ་སང་ནེ་ང་ཅག་ཞུ་བ་ཨིན་གོ་མེནཊ་ཨོཕ་ཨིན་ཌི་ཡ་མི་ཌི་ཡ་ཐུ་རུ་ཀི་ན་ཐེབས་ཐོག་སལ་ཏེ་ཕི་ལ་ཧལ་མ་ནེ་ཨི་སི་ཝི་ལི་ཡན་པོ་པུ་ལེ་ཤན་བེ་ཀ་ཟུ་ལུམ་ཆ་མ་གོས། ཨན་ཇུ་མན་མོ་ཨིན་ནུལ་ཨིས་ལམ་ལི་ཊི་པར་གཙོས་པའི་གཞོན་ནུ་དང་བུ་མོ་ཡན་ལག་གི་འཐུས་མི་ཚང་མས་འཛིན་སྐྱོང་ཟུར་པ་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དེ་འཇིགས་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་ཞུས་ཏོག། ཡང་ནང་མི་དང་གཉེན་དྲུང་ཀུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོག། BJP State Vice President དང་སྡེ་དཔོན་ཟུར་པ་རྒྱལ་པི་དབང་རྒྱལ་ལིས་སྐུ་གཤེགས་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ཡིན་ཞིག། ཁོང་ངི་ནང་མི་དང་གཉེན་དྲུང་ཀུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དེ་འཇིགས་འཛིན་སྐྱོང་ཟུར་པའི་ཕྱག་ལས་གང་ཤན་མཛད་མཁན་ཀུན་དྲན་ན་མཛད་དོག། ཏེ་ནེ་ཙོགས་ལ་BJP རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་ཁྲི་པ་གཞོན་པ་ངག་དབང་བསམ་གཏན་དང་ལས་ཚན་པ་ཚང་མས་ངེ་ཐུབ་འཛིན་སྐྱོང་ཟུར་པ་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དོག། ཡང་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་ལ་སྐར་མ་ 2 ངག་བཅད་དེ་སྨོན་ལམ་ཞུས་ཏོག། BJP རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ན་ཚོགས་ཁང་ནེ་ཚོགས་པའི་སྐབས་སྐུ་གཤེགས་དོན་གྲུབ་བསོད་ནམས་མི་རང་སྐྱོང་ཚོགས་པའི་འཛིན་སྐྱོང་དང་ནང་ཚོགས་སི་ཁྲི་པའི་གོ་ས་གུན་ནི་ཀ་བཞུགས་ཏེ་ཕྱག་ལས་གང་ཤན་མཛད་མཁན་གུན་ལ་དྲན་ན་མཛད་དོག། ཡང་སྐུ་གཤེགས་སི་ནང་མི་དང་གཉེན་དྲུང་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོག། Lions Club International ལི་ཁྲི་པ་ལས་བྱེད་པ་དང་སློབ་ཕྲུག་གུན་ཡང་སྐུ་གཤེགས་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དོག། ཡང་ནང་མི་དང་གཉེན་དྲུང་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོག། ཏེ་ནེ་ཙོགས་ལ་གཞུང་ངི་དཔོན་པོ་ཟུར་པ་ཕེ་རོས་ཨཧ་མད་ཡང་འཛིན་སྐྱོང་ཟུར་པ་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དོག། ཡང་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་ཞུས་ཏོག། ངེ་ཐུབ་ལ་དྭགས་ནང་པའི་ཚོགས་འདུ་སི་ཁྲི་པ་ཟུར་པ་དང་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ལ་དྭགས་ཤམ་ཕྱོགས་སི་ནང་པའི་ཚོགས་འདུ་སི་ཁྲི་པ་གཙོས་པའི་ནང་ཚོགས་སི་འཐུས་མི་ཚང་མས་ཁོང་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དེ་འཇིགས་ཁོང་ངི་ནང་མི་དང་གཉེན་དྲུང་གུན་དང་མཉམ་པོ་སེམས་གསོ་བཅུག་ག་མཛད་དོག། ཡང་སྐུ་གཤེགས་སེ་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་ཞུས་ཏོག། ལ་དྭགས་ནང་པའི་ཚོགས་འདུ་སི་ཁྲི་པའི་གོ་སའི་ཀ་ཐེངས་གཉིས་དང་རང་སྐྱོང་ཚོགས་པའི་འཛིན་སྐྱོང་གོ་སའི་ཀ་བཞུགས་ཏེ་ལ་དྭགས་པ་མི་མང་གུན་ནི་ཕིའ་ཞབས་ཏོག་གང་ཤན་ཞུ་མཁན་གུན་ལ་དྭགས་པ་མི་མང་གུན་ནི་བརྗེད་ཐུབ་ཆ་ཏེ་ཡོད་དེ་ནོག། སྐུ་ཞབས་བ་ཀུ་ལ་རིན་པོ་ཆེ་མེ་མོ་རི་ཡལ་སོ་སའི་ཊི་དྲུང་ཆེ་བསོད་ནམས་དབང་ཕྱུག་གཤེགས་པའང་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་ཏེ་དུས་སི་པ་རའི་ཝེཊ་སེ་ཀེ་ཊ་རི་དོན་གྲུབ་བསོད་ནམས་གྲོངས་ཤེས་པའི་ཀ་ཐུགས་བརྩེ་མངོན་བཅུག་ག་མཛད་དོག། ཡང་སྐུ་གཤེགས་སེ་ལ་དྭགས་སི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དོག། ཡང་མ་ཧཱ་བོ་དྷི་ཚུགས་ཀ་མཛད་མཁན་རྒན་སངས་རྒྱས་སེ་ནི་ཡང་སྐུ་གཤེགས་དོན་གྲུབ་བསོད་ནམས་མི་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་ཞུས་ཏོག། ཡང་ནང་མི་དང་གཉེན་དྲུང་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དོག། ཀ་ས་ཏ་ཡི་ཀ་སྲིད་བློན་ན་རེན་དྲ་མོ་དི་ཁོང་རང་ངི་ཟླ་བ་རེ་མན་ཀི་བཱད་དི་སྒྲིག་རིམ་སལ་ཅེས་ཨིན་མཁན་དང་འབྲེལ་ཏེ་ཁྱབ་བསྒྲགས་པོ་གཟིགས་སང་། མན་ཀི་བཱད། སྲིད་བློན་དཔལ་ན་རེན་དྲ་མོ་དི་ཡུལ་ལི་ཁྲོམ་མི་གུན་ལ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་མེ་ཟླའི་ཚེས་ 30 སྔ་ཏོག་ཆུ་ཚོད་ 11། སྲིད་བློན་ནི་མན་ཀི་བཱད་དི་སྒྲིག་རིམ་སྟིང་ནེ་འི་སྒྲིག་རིམ་པོ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་ཨ་ཀ་ཤ་ཝཱ་ཎི་དང་དུར་དར་ཤན་ནི་འབྲེལ་ཡོད་ཀེན་དར་གུན་བརྒྱུད་དེའང་ཕུལ་ཅེས་ཨིན་ནོག། མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་མཚན་ནི་ཆུ་ཚོད་ 8 དེ་གང་ཨ་ཀ་ཤ་ཝཱ་ཎི་དང་དུར་དར་ཤན་ནི་ཡུལ་ལྗོངས་སི་ཀེན་དར་ཚང་མ་བརྒྱུད་དེ་ཕུལ་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བར་མཛད། གཟའ་ཉི་མ་མེ་ཟླའི་ཚེས་ 30 སྔ་ཏོག་ཆུ་ཚོད་ 11 མན་ཀི་བཱད། ཀར་གིལ་ལི་ཊི་བི་ཀོ་ལོ་ནི་མི་མང་གུན་ལ་དང་དེ་རིང་ཁྱིམ་ས་ཆག་ཕྱོགས་དང་འབྲེལ་ཏེ་དཀའ་ལས་གུན་ནི་གདོང་ལེན་ཅོ་གོས་སེན་ཡོད་དེ་ནོག། མི་མང་གུན་ནི་ཤད་མཁན་ནང་བཞིན་སྒམ་ཡུལ་ཡར་རྒྱས་ལས་ཁུངས་སི་ཟླ་བར་ལ་ཁྱིམ་ས་ཁྱེར་ཅེས་སི་ཕིའ་ཀིན་མོ་ 100 ལེན་ཏེ་སྟིང་ནེ་ཡང་འི་ཐོག་ག་ལས་སི་རེ་ནང་ང་སྒོར་གཞི་ཆེན་ཡོད་མཁན་ནི་སྐོར་ལ་ཤད་མཛད་དོག། ཏི་པར་ཅིག་བར་ག་ཡོངས་བར་ག་མ་ཡོངས་ཉེ་རང་ལེ། ད་དག་ས་ཌའི་མི་ན་ཟླ་གཉིས་ནང་ཕེད་ཐལ་སོང་ལེ། ན་ NAC ཏི་པར་མ་ལེབ་ལེ། ན་ཐེ་ཀེ་དར་རི་ཐུ་ཡོང་ཅེས་ཅན་ནི་ཏི་པར་མ་ལེབ་ལེ། ཁྱིམ་ས་ང་ཞ་རང་ང་ཞག་མ་གསུམ་པར་བཞི་པར་ལ་དེ་སང་མང་ང་ཆ་ནང་དེ་ཙམ་རི་ཆ་ན་ང་ཞ་རང་ང་དེ་ཀ་མེ་ཐུག་གོ་ལེ། དེ་ཀ་ན་ཟེར་དུག་མེ་ཡང་མ་ཐུག། ད་ཉེ་རང་ང་གཟིགས་སང་ས་དེ་བལ་ཊིན་པོ་བཏང་སེ་ནོག་ལེ། 20 ལི་ཊར། ཨེན་ཨེས་ཊེག་ཤན་པོ་ཅི་ཏང་སྒེ་ན། འདི་ནང་ང་སྐམ་པོ་ནང་ཤེག་པའོ་ཨ་ལག་ཨ་ལག་གཏོང་ལོ། བལ་ཏིན་ཅིག་ཅི་ཡང་ང་སྐམ་པོ་གར་བཞག་ཤེག་པའོ་གར་བཞག་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཡིན། ཡུ་ཊི་ལ་དྭགས་སི་ཨེག་ཛི་ཀིའུ་ཊིབ་ཀོན་སི་ལར་སི་སི་ས་ཧེབ་བང་ངས་ཞུ་བ་ཡིན། ཌི་སི་ས་ཧེབ་བང་ཞུ་བ་ཡིན། རུ་རལ་ཆེན་མོ་བང་ཞུ་བ་ཡིན་ལེ། ངེ་ཞ་ལྡི་ལི་མ་ད་མེ་ཀ་ང་ཞ་ནང་པོ་ཨིན་ཚབ་ཆ་གོ་སི་ལེ། ཟངས་དཀར་རི་གོར་མེན་ཌིག་རི་ཀོ་ལེཇ་སི་ཕི་ཟི་ཀལ་ཨེ་ཌུ་ཀེ་ཤན་ཨེན་ཌ་སི་པོརཊས་ཌི་པཱརཊ་མེནཊ་ནི་ཕྱོགས་ནེ་ཨ་ཟ་དི་ཀི་ཨམ་རུད་མ་ཧོ་ཙབ་དང་འབྲེལ་ཏེ་ཞག་ཅིག་གི་ཁམས་བདེ་དང་འབྲེལ་ཏེ་ཧ་གོ་ཏང་ཅེས་སི་ཕི་ཡ་ཝེ་བི་ནར་ཞིག་གི་གྲ་སྒྲིག་མཛད་དོག། ཨི་སྐབས་གོར་མེན་ཌིག་རི་ཀོ་ལེཇ་ཟངས་དཀར་རི་སློབ་སྤྱི་སྐུ་མགྲོན་གཙོ་དང་རི་སོརས་པར་སན་མུ་ཀེཤ་ཤར་མ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། ཨིན་ན་གུན་དང་པོ་དེ་རིང་ཨིན་ན་སུལ་ཐོན་ཇུ་ལེ། कोविड की दूसरी वेव से बचें। मेहरबानी करके इस बीमारी को समझने की कोशिश कीजिए। ये बीमारी लाइटली मत लीजिए, क्योंकि मैं इस बीमारी का खामियाजा भुगत चुकी हूँ। Last year 2020, 28th of जुलाई, मेरे हस्बैंड इसी बीमारी से एक्सपायर हो